guys, welcome to my new vlog. ତ ଆଜି ଆମେ ଯାଉଛୁଁ ଉମା ମେଲା ଦେଖି। ତମେ ମୋର୍ ସାଙ୍ଗେ ରହ, ମୁଇଁ ତମକୁ ଦେଖାମି କାଣା କାଣା ଦେଖମୁ ଯେ, ଆର୍ କେନ୍ତା କାଣା ଜିନିଷ୍ ମାନେ ଆଇଛେ ଯେ। ଠିକ୍ ଅଛେ, ସେନ ବାଟେ ରାସ୍ତାରେ ଭେଟ୍ ପଡ଼ମୁ। ବାଏ। କେନ୍ତା ଖୁଲବା ଏଟା? ଚାବି? ହଁ? ଚାବି ତ ଭାଇ। ଭିତର ଚାବି ଲଗେଇ ନେଇଯା, ଆବାଛି। ବାସ୍, ଇ ଚାବି ଲାଗବା ନା। 200 ଟଙ୍କା ପଠେଇ ଦେଇଥ। ରଞ୍ଜନ, ତୋର 200 ଟଙ୍କା କ୍ୟାସ୍ ପଠେଇ ଦଉଛେ। ହାଁ? ପଠା। ଦେ। ପଠେଇ ଦେ 200 ଟଙ୍କା। ଫ୍ରେଣ୍ଡସ୍, ଆମେ ପହଞ୍ଚି ଆଇଲୁନ ରାସ୍ତା ନିକେ। ପେଟ୍ରୋଲ ବି ଭରି ସାରିଲୁ। ଆଉ ପିଲା ତିନିଟା। କେନ୍ତା ଲାଗୁଛେ ଉମା ଝୁଲି? ଏକ ନମ୍ବର ଲାଗୁଛେ। ଭଲ ଲାଗୁଛେ ନା? ଆଉ ସ୍ୱାଦ ଲାଗୁଛେ। ତ ଚାଲ ଦେଖାମୁ, ଚାଲ ବସମା, ବସିକି ତମକୁ। ଗାଡ଼ି ଚଲାବା ଲାଗି ଦେଇଛ, ଲେଖା ଚାବି ନାଇଁ ଲାଗି। ତ ଗାଡ଼ି ଦେଖିକରି ତମକୁ ବିମାନଟା ଉଡ଼ି ଯାଉଛେ ଯେ। ତ ଏନ୍ଜୟ କରମୁ ଭିଡିଓକେ ଦେଖିକରି। ଭିଡିଓ ଲାଷ୍ଟ ତକ୍ ଦେଖବ, ଏନ୍ଜୟ କର। ସବୁ ଦେଖାମା, କାଣା କାଣା ହେଇଛେ, କାଣା କାଣା ନାଇଁ ହେଇଛେ। କିଏ କିଏ ସିଙ୍ଗଡ଼ା ପକୋଡ଼ି ଖାଇବ ବୋଇଲେ କମେଣ୍ଟ କର। ଏଇଟା ମୋ ପାର୍ସଲ। କ୍ୟା ଦେ ଦେ। ଷ୍ଟିଙ୍ଗ ଗୁଟେ ପିଇ କରି ଯାଇଛିନି, ଫେର୍ ବାହାରଲୁ ଆମେ ବରଗାଁନୁ। ଆଉ ବେଶୀ ନାଇଁ, 5 କିଲୋମିଟର ପାଖାପାଖି ଅଛେ। ତାପରେ ପହଞ୍ଚି ଯିମୁ। ତ ଗାଇସ୍, ଫାଇନାଲି ଆମେ ହୁମା ଛକ୍ ପହଞ୍ଚି ଆସ୍ଲୁ। ଇନୁ ହୁମା ମନ୍ଦିର ଆହୁରି 1.5-2 କିଲୋମିଟର ଅଛେ। ତ ଚାଲୁନ୍ ଦେଖମା ହୁମା ମନ୍ଦିର କେନ୍ତା ଅଛେ ଯେ। ଦେଖୁନ୍, ଇଟା ଗେଟ୍‌କେ ଢୁକଲୁ ଆମେ। ଏ, କାହିଁ ଯାଉଛ? ଏ, ପିଲା, କାହିଁ ଯାଉଛ? ଲାଜେ ଲାଜେ ହେଇଯାଉଛନ୍ ପିଲାମାନେ। କାହିଁ ଯାଉଛ? ତ ଏଇ ଭିଡ଼ ଦେଖିକି ଜାନି ପକଉଥିବ ହୁମା ମନ୍ଦିର ଭିତରେ କେତେ ଭିଡ଼ ଥିବେ ଯେ। ଦେଖୁଛ କେତେ ଟେମ୍ପୁ ଲାଗିଛେ ଯେ। ପାର୍କିଂଟା ଟେମ୍ପୋ ପାର୍କିଂ, ତା ମାନେ ତିନ୍ ଚାର୍ ଚକିଆ ପାର୍କିଂ ହିଆଡ଼େ ଅଛେ ଏଟା। ବାଇକଟା ସିଧା ଯିବା। ହ୍ୟାଲୋ ଗାଇସ୍, ପଲେଇ ଆଇଲୁ ଆମେ ହୁମା ମନ୍ଦିର। ଦେଖ, ଏ ମୋର୍ ଭଞ୍ଜା ଗୁଟେ ପଲେଇ ଆଇଲା, ସବସ୍କ୍ରାଇବର, ଏଟା ଆମର୍ ଫ୍ୟାନ୍ ଫଲୋଇଂ ହେ। ଦେଖ, ଦେଖି, ଭଲସେ ଟିକେ ଚିହ୍ନି ତ ଏଟାକେ, ଯେନ ଦେଖବ ଟିକେ ଦେଖି। निकला तोर ससुर। ଓ ଭଞ୍ଜା, ଦେଖି ଦେ ଟିକେ, ଦେଖ ନୁ। ସେ ଭଞ୍ଜା। ହଁ। ନାଇଁ ହୋ ଭଞ୍ଜା। ତ ଫାଇନାଲି ପହଞ୍ଚିଲୁ ଆମେ, ଦେଖୁଛ। କେନ୍ତା ଲାଗୁଛେ? ଏକ ନମ୍ବର ଲାଗୁଛେ, ବହୁତ ଭିଡ଼ ଅଛନ୍ ଇନ, କାନ ଭିଡ଼ ନାଇଁ ନ। ଥିଲେ ବାକି ଲେଟ୍ ହେଇଗଲାନ, 4 ବଜିଗଲାନ ତ। ଆମେ ଟିକେ ଲେଟ୍ରେ ଆସିଛୁଁ, ସେଥିଲାଗି ଭିଡ଼ଟା ଟିକେ କମି ଯାଇଛେ। ଜିପେ ଚଲେଇ ଦେବା ନା ଆଉ। ଉଷଦ ଦେଖ ଭାଇମାନେ, କେନ୍ତା ହଉଛନ୍ ଯେ। ଭଲ୍ ସେ ପିଟିବ, ଏମିଂ କରି କରି ଦେ, ଗୁଟେ ଦେ। ତିନ୍ ତିନ୍ ଟା ଦେ। ବଡ଼ଟା ଦେ, ବଡ଼ଟା ଦେ, ବଡ଼ଟା ଦେ। ନ ହେଲା ଯେ। ଆରେ ନ ହେଲା। ଜୋରେ ମତେ। ତ ଇଟା ଖାଇବାର୍ ଲାଗି ଆଇଛୁ ଆମେ। ଭିଡିଓ ବନାମା ରେ। ଏ ଭିଡିଓ ବନାମା ରେ। ଦାଦା ଖାଉଛେ ଦେଖ। ଦୋସା ପହେଲା ଅର୍ଡର ପଲେଇ ଆଇଛେ, ଆମେ ମଞ୍ଚୁରିଆନ ଅର୍ଡର କରିଛୁଁ। ତବେ ସେ ପଟକ ବି ଦୋସା ଖାଉଛେ। ଭଞ୍ଜା, ହାଇ ରେ ମାରୋ। କେନେ ଜାନବେ ଆଉ? मेरा नाम है दौल गोविंद बोल। ତ ଆମେ ଖାଇସାରସୁଁ। ଆରେ ମୁଇଁ ଯା। ହଁ ଭାଇ, ସ୍ପେଶାଲ ବନମଟା ବନାଇଛେ, ଦେଖ, ହେଁ। ହଁ, ହଁ। ବାହୁବଲି ହାତ ଅଛି ତ। ଦେଖୁଛ, ମଞ୍ଚୁରିଆନ ଦୁଇଟା ଆଇଛେ, ଦୋସା ବାଲେ। ଏତେ ଖାସ୍ ନାଇଁ ଲାଗ୍ବା ଦୋସା ଟିକେ। ସତେ? ଆଉ ଟିକେ ଏଟା ଭଲ୍ ସିଝି, କଞ୍ଚା କଞ୍ଚା ଲାଗୁଛେ। ହାର୍ଡ ହେଇଯାଇଛେ ଟିକେ। ଆଉ ଆଲୁଟା ଟିକେ ବାସି ଲାଗୁଛେ। ମଞ୍ଚୁରିଆନ ବାଲେ କି କିଏ କହ? ଖାଇ ସାରସି ଆଉ ଭିଡିଓ ଦେଖାମି ତମକୁ। मैं तेरी आंखों में उदासी कभी देख सकता नहीं, तुझे खुश मैं रखूंगा सोहणेया। मैं तेरे होठों पे खामोशी कभी देख सकता नहीं, सारी बातें मैं सुनूंगा सोहणेया। तेरे दिल से ना कभी खेलूंगा, सारे राज अपने मैं तुझको दे दूंगा। मेरी जान, तूने मुझको पागल है किया, मेरा लगदा ना जिया तेरे बगैर। तू मान मेरी जान, मैं तुझे जाने ना दूंगा, मैं तुझको अपनी बाहों में छुपा के रखूंगा। तू मान मेरी जान, मैं तुझे जाने ना दूंगा, मैं तुझको अपनी आंखों में बसा के रखूंगा। तू मान मेरी जान। तू मान मेरी जान। तू मान मेरी जान। मैं साया बन के साथ तेरे रहना 24 घंटे, मैं रहना 24 घंटे। मैं आंखों से चुरा लूं जाना तेरे जो भी गम थे, हाय तेरे जो भी गम थे।